ትረይም ወቆሮብ እንደጋኩም ቴሌቪዝዮን ኤርትርያ ትታበዕ ለሌኩም ሓይሳም ወሓይሳት መጣበለትና። አሰላሙ ዓለይኩም። ምን ኢልን ነትሌና እግል ዮም ምሴ ድሉ ለህለ አክባር እንቀድምልኩም። አክባር ለቀርግልኩም መሐመድ ጅመ መሐመድ ዑመር አና። ካሰልፍ ለዐባይ ርእሱ። ወዚር ካርጅየት ወመስኡል ሸኡን እቅትሳድ ጀብሀት ለሐድረው መሀረጃን ኤርትርዪን ስካን ጀርመን ተመ። ሓክም አቅሊም ዐንሰበ ምስል ስካን እዳረት ደዋዬሕ እት ፈዓልየት በርናምጅ ዐማር ህድግ ፈለ። ፖሊስ ትራፊክ አቅሊም ጋሽ በርካ ዲብ ዳፍዖት ጀራይም ወአክጠኣት ለረከዘ ስም ወደው። ቻይና እግል ጀዚረት ታይዋን አስለሐት እግል ለአዝብያ አመማየ ሸሪካት መንዐት። እት ኔፓል፣ ባንግላዴሽ ወህንድ በዘልመ ዝላም ዐገብ ለሰበቡ ተረክ ዲብ አዳም ወሙምተለካት ደማር ጀረ። እት ዮም 12 ዩልዮ፣ ወዚር ካርጅየት አሰይድ ዑስማን ሳሌሕ ወመስኡል ሽኡን እቅትሳድ ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ሐጎስ ገብረሂወት ዲብ መዲነት ጊሰን ለትከሰተ መሀረጃን ኤርትርዪን ስካን ጀርመን እት ዮም 14 ዩልዮ ተመ። እተ እግል ሰለስ አምዕል ለአተላለ መሀረጃን ምን ለትፈናተ መዳይን ጀርመን ወብዕዳት ድወል አውሮፓ ለመጽኦ መዋጥኒን ወፈተች ኤርትርያ ውላድ ካርጅ ሻርኮ ዲብ ሀለው ለትፈናተ በራምጅ ዓዳት፣ ሰሚናራት ወመሓደራት ክምሰሌሁመ በርናምጅ ፋግዖት እቡ ናይር ዐለ። ናይ ሕሽመት ጋሻ ወዚር ካርጅየት አሰይድ ዑስማን ሳሌሕ ወመስኡል ሽኡን እቅትሳድ ጀብሀት ሸዕብየት እግል ዲሞቅራጥየት ወዐዳለት እግል ምሸርከት ዲብ ሓድር ቴለል ወጠን ተጠውራት መንጠቀት ክምሰሌሁመ ሓለት እቅትሳድ ወናይ ሙስተቅበል በራምጅ እቱ ለረከዘ ሸሬሕ ዋሴዕ ቀደመው። ወዚር ካርጅየት ዑስማን ዲበ ቀደመዩ ሸሬሕ፣ እግል 20 ሰነት ለአተላላ ጻብኢት እብ መዳፍዐት ወስሙድ ሸዐብ ወሕኩመት ኤረትርያ ክምሰል ፈሽለ ሐቆለ ሸርሐ፣ ኩሉ ዲብ ካርጅ ለሀለ ኤረትርዪን ሰፊር ዐዱ ሰበት ገአ መቅደረቱ እንደ አትመቃርሐ ዲብ ሰርገል በራምጃት ዐማር ወመዳፍዐት ዶሩ እግል አዚድ አትፋቀደ። እት መጃል ጠወሮት መቅደረት በሸር፣ ብንየት ተሕትየት፣ መዋሰላት ወከዛናት ገብእ ለሀለ ፊራሮ እበ ከስስመ ሸርሕ ለሀበ ወዚር ዑስማን፣ ዲብ ሸቅየት ጽርግያታት እንቡት ለሀላ ለልአትናይት ካድም ዝያድ እግል ለአተላሌ ክምሰልቱ ዲብ ለሐብር፣ ቅድየት መትከሳት ሕዱድ ምስል አቶብያ እበ ከስስ ህዬ ሽሩጣት ቃኑን ልሸቄ እቡ ወእግሉ ክምሰል ሀለ ሸርሐ። እት መጃል እቅትሳድ ሸርሕ ፋዬሕ ለሀበ አሰይድ ሐጎስ ገብረሂወት እብ ተረቱ፣ አውለውየት ርቱብ ለሀለ ፊራሮ ዲብ ሐርስ ክምሰልቱ ለሀደፍ ህዬ፣ ደማን ናብራ እንደ ተአከደ እብ ነውዕየት ወብዝሒሁ እግል ተስዲር አዳለዮት ክምሰልቱ ዲብ ሸርሕ፣ ለናይ ፊራሮ በክት አውለውየት እግል ኤረትርዪን ክምሰልቱመ አከደ። ሰርፍ ካርጅ ለነቅስ ፊራሮ መናፍዕ ለቡ ሰበት እለ፣ ፊራሮ ነአግዳ ሰርፍ ካርጅ እግል ረሸዶት እግል ልግባእ ለቤለ አሰይድ ሐጎስ፣ ለሰደ ዘመናይ ናይ ባንከት መትነፈዖት ወብዕድ ከደማት እግል ልተላሌ ልሸቄ እቡ ክምሰል ሀለ አፍሀመ። ሓክም አቅሊም ዐንሰበ አሰይድ ዐሊ መሐሙድ ዲብ ዮም 14 ዩልዮ ምስል ስካን እዳረት ደዋዬሕ ወአስደምባ ምዴርየት ዔለበርዕድ ዲብ ፈዓልየት በርናምጅ ዐማር ህድግ ወደ። ስካን ለትወጀደ እግሎም ከደማት ተዕሊም፣ ጽርግያ፣ ማይ ወእትሳላት መርሀዮ ክምሰል ከልቅ እግሎም ዲብ ሸርሕ፣ እግል ሕፍዘቱ ወጠወሮቱ ዶሮም ክምሰል ለአጎዱ ሸርሐው። ሰይድ ዐሊ መሐሙድ እብ ተረቱ፣ ዶር ስካን ዲብ በራምጅ ዐማር ዲብ ለሐምድ፣ ስካን ዲብ ወራታት ሕፍዘት ማይ ወትርበት ክምሰሌሁመ ዲብ ሕፍዘት ዕጨይ ወሐይዋናት ከደን ዶሮም እግል ለአዚዱ አትፋቀደ። እት ደንጎበ ምሸርከት እግል ንዋይ ወዐማር ሐርስ ለከድም ከዛን እግል ልሸቄ እግሎም ከደማት ሕክምና ወከህረበት ህዬ መትሐሳር እግል ልትሀይብ አትፋቀደው። ምዴርየት ዔለበርዕድ ሐድ 20 ኪሎ ሜትር እብ እንክር ግብለት ምውዳቅ ጸሓይ ለትትረከብ እዳረት ደዋዬሕ ወአስድምባ ሐድ 1300 ስካን ነብሮ እተ። ፖሊስ ትራፊክ አቅሊም ጋሽ በርካ ዲብ መትነፈዖት ጽርግያ ለሀላ ፈሀም ወፈዛዐት ክምሰሌሁመ ዶር መዓያዲ እዳረት ጀራይም ወአክጠኣት እግል ወቀሎት እቱ ለረከዘ መሓደራት ዲብ ዮም 12 ዩልዮ እግል ስካን መዲነት ባረንቱ ሀበ። ሀደፍ ናይለ መሓደራት ብቆት ወአክጠኣት እግል ልትከረዕ፣ አርወሕ ወሙምተለካት እግል ልትሐፈዝ ወልንገፍ ክምሰልቱ መስኡል ፖሊስ ትራፊክ አቅሊም ጋሽ በርካ ሜጀር ሀብቴ ገብሩ ሸርሐ። እብ ሰበብ የአምሮት ራቴዕ መትነፈዖት ጽርግያ ወሀመለ ለሳድፍ ብቆት ብዙሕ ክምሰልቱ ለሸርሐ ሜጀር ሀብቴ፣ ዛሂረት ብቆት እግል ትተህወን እብ ጀህት ሙሳፍሪን ወሰዋጌን መደጋግ እግል ልግባእ ትላከ። ስክርቴር ፖሊስ ትራፊክ ኣቅሊም ጋሽ ባርካ ሰይድ ያሲን መሐመድ እብ ተረቱ፣ ዲብ ካልኣይ ርቡዕ ሰነት 2019 ሌጣ 2537 ኪደት ቃኑን ትራፊክ ክምሰል ሰጀላ፣ በሳዳፋ 67 በቆቴ፣ አርበዕ ነፈር መይቶ ዲህለው፣ 54 ክምሰል ተሓከረው ዲብ ሸሬሕ፣ ልዕሊ ብሊ ዲብ ወቀሎት ፈዛዐት ጅህድ ትሩድ ክምሰል ለአትሐዜ ለወድሕ ክምሰል ተሐብራ። እብ ጀህት ብዕደት፣ ዲብ ዮም 10 ዩልዮ ዲብ ከጥ ስነይ አስመራ ዲብ ድዋራት መጎሎ በሳደፈት በቆት ደግሽ መካይን ኦሮ ነፈር መይት ዲሀለ፣ ኦሮ ህዬ መደረት ዐባይ ክምሰል ጀሬት ዲቡ፣ መሐቀቀት መክተብ ፖሊስ ትራፊክ ምዴርየት ባርንቶ ሻብ ተስፋ ህይወት ወልደየሱስ ወድሐ። አስባብ ናይለ በቆት ምን ቅያስ ወለዐል ሰዐይ ክምሰል ዐለ ህዬ ተአመረ። እት ምዴርየት ስነይ ዲብ 11 እዳራት ደዋይሕ ሕርያን መስኡሊን እዳራት ደዋይሕ ወመቅርሐት ሸቅል ወልጃን ደገጊት ሰርገላ። ለሕርያና ዲብ ክድመት ለዐለው እብ ሐዳይስ እግል በደሎቶም ክምሰልቱ ለሐበረ ሙዲር ምዴርየት ስነይ አሰይድ ስዩም ገብረኢየሱስ፣ ሕሩያም ለህለው እዳርይን መመቅርሐት ሽቁል ወልጃን ደገጊት ሀደፍ ወአህምየት ናይላ አስክ ዐዶታት ለልትከረ ሸክል እዳረት እንደ ፈሀመው፣ እብ ነሳሐት ወመሰባል እግል ልክደሞ ትፋነ። ፈርዕ ውዛረት ዓፍየት አቅሊም ግብለት በሐር ቀያሕ ዲብ ለትፈናተ መአሰሳት ዓፍየት ለከድሞ 24 አንፋር መቅደረቶም እግል ወቀሎት ለሰድዮም ተእሂል ሀበ። ለዓም ቴለል ኤችአይቪ ኤድስ ዲብ ዐለምነ ወቃረትነ እብ ፍንቱይ ህዬ ዲብ ዐድነ ለሸርሕ ቱ፣ አው ለሸርሐ ዲቡ ተእሂል ባጽሕ ለሀለ ደረጀት ወእግል ዳፍዖቱ ለተአታተ አብሳር ወብዕድ ለሸምል ቱ ለዐለ። መስኡል ፈርዕ ውዛረት ዓፍየት አቅሊም ግብለት በሐር ቀያሕ አሰይድ አሰፋው ነጋሲ ዲብ አስመዐ ከሊመት፣ ዲብላ ሰነት እላ ብዝሓም ሐዳይስ ለትየመመው አዕዳእ ሰበት ዐለው፣ ፈህሞም እግል ወስዖት ወሳፍየት ናይለ ልትበህል ከደማት ለአመማ ክምሰል ተአፍሀመ። ሙዲር ዓም ቅስም ከደማት እጅትማዕየት ናይለ አቅሊም አሰይድ ሑመድ ዐሊ እብ ተረቱ፣ ርክብት ለህሌት ፈዛዐት ዝያድ ክምሰል ተዐቤ እግል ትግባእ፣ ዛሂረት ኤችአይቪ ኤድስ ዲብ ለደህረት ደረጀት እግል ትትከሬ ለተእሂል ዶር እግል ለህሌ እግሉ ለቡ ሰእየት ዲብ ሸሬሕ ዶር ሰብ ምህነት ዓፍየት ሐመደ። ፈርዕ ውዛረት ዓፍየት አቅሊም ግብለት በሐር ቀያሕ ዲብ ግርበት ወሬሕ ዩንዮመ ሕድ ለሸቤ ተእሂል ሃይብ ክምሰል ዐለ ልትፈቀድ። ሓይሳም ወሓይሳት መታበለትና ንግሉ ታበል ዐልኩም አክባር ዐቱ ሐቆ ለሐጫር ማትዐደይ ዲ አክባር ካርጅ መታብዐትኩም እንሴ። ፈረንሳ፣ ጀርመን ወብሪጣንያ ለትትረከብ እተን ድቁባት ድወል አውሮፓ፣ እትፋቅየት ነወውየት ኤራን እግል ለአንግፋ ክምሰል ሸቅያ ትፋህመያ። ለመፋህመት ውዘራእ ካርጅየት ናይለ ድወል ዲብ ዮም 15 ዩልዮ ዲብ መዲነት ብራስልስ ቤልጅየም ዲባ ወደወ እጅትማዕ ሻፍግ ቱ ለትበጽሐ። ለድወል እግል ለብቆት ፈሸል ለህንጦጥል ዲባ ለሀለ እትፋቅየት ነወውየት ኤራን እግል አንገፎት ሌጠ እንዴ ኢገብእ፣ ዲብ ከሊጅ ዐረብ ክሉቅ ለሀላ ነዓር እግል ሀወኖትመ እግል ልክደሞ ክምሰልቶም ዲበ ህድገ ተአምረው። ለእትፋቅ እግል ልንገፍ ለሀለ እግሉ በክት ጨቢብ ክምሰልቱ ለሐበረው ለውዘራእ፣ አሜሪካ ዲበ ቀድየት ናፍሰ እግል ትምለክመ ህዬ ትፋነው። ወዚር ካርጅየት ኢራን ጀዋዝ ዘሪፍ፣ ድወል አውሮፓ እግል ለእትፋቅ እግል ለአንግፋ ጅህድ ዋድያ ክምሰል ሀለያ ቀደሜሁመ ለሀለያ ሸሬሕ እብ ፍዕል እግል ልክደማ እቡ አትፋቀደ። ቻይና እግል ጀዚረት ታይዋን አስለሕ እግል ለአዝብያ እተ ለአተፈቀያ ወእትፋቅ ለወዳያ ሸሪካት አሜሪካ ለዐለ እግለ ህድግ ትጃረት በትከት። ለምስዳር ክፋል ናይለ ዐዳ ዲብ ረአሰን እግል ትሳድቅ እቱ ስትትት ለህሌት መንዕ ክምሰልቱ ለሸርሐት ውዛረት ካርጅየት ቻይና፣ ተፋሲል አስማይ ናይለ ሸሪካት አስክ እላ ዛክረት ክምሰል ይህሌትመ ልትአመር። አሜሪካ ዲብ ቅጅት ጀዚረት ታይዋን እዴሃ እግል ኢትአቴ ለአትፋቅድ ለዐለት አው ተአትፋቅድ ለዐለት ሕኩመት ቻይና፣ እግለ ጀዚረት አስለሕ እግል ለአዝብያ እትፋቃት አው እትፉቃት ለህላ ሸሪካት እግል ትምናዕ ክምሰልቱ ቀደም እለ ሕዝረት ክምሰል ዐለት ልትዘከር። ደረንት ርኢስ ዶናልድ ትራምፕ እግል ጀዚረት ታይዋን 2.2 ቢልዮን ዶላር ለዐውሉ ለትፈናተ አስለሐት እግል ተአዝብየ እተ ሐቆለ ቀረረት፣ ቻይና ለእዳረት እብ እያድ ትድእል እተ ክምሰል ህሌት ክምሰል ሸኬትመ ልትፈቀድ። ምስዳር እድንያይ ቃኑን ለከይስ ስያደት ሐቴ ቻይና ለተዓርድ ክምሰልተ ለሸርሐት ሕኩመት ቻይና፣ ተጠወራቱ ሰኒ ትታብዑ ክምሰል ህሌትመ እት እምርት ህሌት። እት ኔፓል፣ ባንግላዴሽ ወህንድ ዲበ ሐልፋ ሰለስ አምዕል እባ ዘልመት ዝላም ዐገብ ወህተ ለሰበበቱ ተረክ ዲብ አዳም ሙምተለካት ወብንየት ተሕትየት ደማር ክምሰል ጀሬት ተሐብራ። በብቆት ዲብ ኔፓል 65 ነፈር መይቶ ዲብ ሀለው፣ ብዕዳም 30 ምክራዮም ድሊት ክምሰል ይህሌት፣ ሐድ 40 ህዬ ሐክር ክቡድ ክምሰል ጀረ እቶም፣ ሰብ መዝ መንገፎ አርዌሕ ወፖሊስ ዲብ ዮም 15 ዩልዮ ዲብ አፍገረው ሸርሕ አከደው። እት አቅሊም ዓሳም ሂንድማ ዝላም ዐገብ እበ ሰበበት ብቆት 10 ነፈር ክምሰል ሞተው ለሐበረው ሰብ መዝ ናይለ ዐድ ዝያድ 1.5 ሚልዮን ዶላር ምን መሳክብ፣ 1.5 ሚልዮን ምን መሳክቦም ክምሰል ሸዕተረው አፍሀመው። እት ባንግላዴሽ ላጅኢን ሮሂንግያ ክምሰልቶም እቱ ለሸርሐው መዓስከር እበ ብቆት አሲር ጋብአት ዲብ ክምሰል ህሌት ተአመረ። እት አድብር ሂማልያ እብ ህንድ እንዴ ወደ አስክ ባንግላዴሽ ለገይስ ነሀር ብርሃምፑትራ እበ ዝላም እንዴ መልአ ክምሰል ከዐመ ትሸርሐ። እት ርሒብ አራዲ ሐርስመ መደረት ምንመ ጀሬት መጋድዕ ነብረ ወናይ ሲቶ ክምሰል ሳደፈ ልትሀደግ ህለ። እት ግብለታይ ምፍጋር ጸሓይ አስያ ምን ወርሕ ዩንዮ እስክ ሰብተምበር ለዘልም ዝላም ከረም እት ክል ሖል ደማር ሰብብ ክምሰል ዐለትመ ተቃሪር ለሀድጎ። ሓይሳም ወሓይሳት መጣበላትና እግል ዮም ምሴት ዱሉይ ለዐለ አክባር ዴለ ታመ። ሰላመት ንትሬ።